ଛବିଳ ମଧୁବର୍ଣ୍ଣବୋଧର ପାର୍ଟ 3 ଭିଡ଼ିଓକୁ ଆପଣଙ୍କର ସ୍ୱାଗତ। ଆଜି ପଢ଼ିବା ଅ ବନା। ଅ ଖ ଅଖ, ର ଖ ରଖ, ଆ ଦୀର୍ଘ ଇ ଆଇ, ଉ ହର୍ଷଇ ଉଇ, ଦୀର୍ଘ ଇ ତାଲବ୍ୟ ଶ ଇଶ, ଆ ଦନ୍ତ ସ ଆସ, ଦୀର୍ଘ ଉ ନ ଉନ, ହର୍ଷ ଋଣ ଋଣ, ଏ କ ଏକ, ଓ ଟ ଓଟ, କ ର କର, ଖ ର ଖର, ଗ ଛ ଗଛ, ଘ ଟ ଘଟ, ଚ କ ଚକ, ଛ କ ଛକ, ଜ ଳ ଜଳ, ଝ ର ଝର, ଟ କ ଟକ, ଠ କ ଠକ, ଡ଼ ର ଡର, ଢ ମ ଢମ, ତ ପ ତପ, ଥ ର ଥର, ଦ ଶ ଦଶ, ଧ ନ ଧନ, ପ ଟ ପଟ, ଫ ଲ ଫଳ, ବ ଡ଼ ବଡ଼, ଭ ଲ ଭଲ, ମ ନ ମନ, ଅବର୍ଗ୍ୟ ଯ ମ ଯମ, ର ଚ ରଚ, ଲ ୟ ଲୟ, ଅବର୍ଗ୍ୟ ଯ ତାଲବ୍ୟ ଶ ଯଶ, ଚ ମୂର୍ଧନ୍ୟ ଷ ଚଷ, ର ଦନ୍ତ ସ ରସ, ହ ଳ ହଲ, ଅ ଳ ଦନ୍ତ ସ ଅଲସ, କ ଳ ଦନ୍ତ ସ କଲସ, ଆ ଦନ୍ତ ସ ନ ଆସନ, ବ ଦନ୍ତ ସ ନ ବସନ, ଦ ତାଲବ୍ୟ ସ ମ ଦଶମ, ତାଲବ୍ୟ ସ କ ଟ ଶକଟ, ର ଜ କ ରଜକ, ତାଲବ୍ୟ ସ ର ଣ ଶରଣ, ସ ଦନ୍ତ ସ ହ ଜ ସହଜ, ଦନ୍ତ ସ ର ଳ ସରଳ, ଦନ୍ତ ସ ର ଖ ସଲଖ, ବ ୟ ଦନ୍ତ ସ ବୟସ, ତାଲବ୍ୟ ସ ୟ ନ ଶୟନ, ଦନ୍ତ ସ ମ ୟ ସମୟ, ଦନ୍ତ ସ ର ଦନ୍ତ ସ ସରସ ସରସ, ଔ ମୂର୍ଧନ୍ୟ ଷ ଧ ଔଷଧ, ଦ ର ତାଲବ୍ୟ ସ ନ ଦରଶନ, ର ଦନ୍ତ ସ ମୟ ରସମୟ, ଦନ୍ତ ସ ମ ତ ଲ ସମତଲ, ତାଲବ୍ୟ ସ ଧର ଶଶଧର ଶଶଧର, ଭ ଜ ମ ନ ଭଜମନ, ଧ ନ ଜ ନ ଧନଜନ, ର ଥ ରଥ, ଗ ଢ ଗଢ଼ ରଥ ଗଢ଼, ଓ ଟ ଓଟ, ଚ ଢ ଚଢ଼ ଓଟ ଚଢ଼, ଘ ର ପ ଛ ଘର ପଛ, ବ ର ଗ ଛ ବର ଗଛ, ହ ଲ ହଲ,
ମକର। ପଥର ପଥର ଘର ଘର ପଥର ଘର। ବଡ଼ ବଡ଼ ଜବର ଜବର ବଡ଼ ଜବର। ପଣସ ପଣସ ରସ ରସ ପଣସ ରସ। ବଡ଼ ବଡ଼ ସରସ ସରସ